ດີທັກທາຍຍາມບ່າຍຄັບເພື່ອນໆ ພີ່ນ້ອງສູ່ຜູ້ສູ່ຄົນ ມາພົບກັບຊ່ອງໜຸ່ມນານະຄອນພະນົມ Channel ຄັບຜົມ. ເບິ່ງບັນຍາກາດພີ່ນ້ອງເອີຍ ຄຶ້ມຟ້າຄຶ້ມຝົນມາແລ້ວລະ ບັນຍາກາດດີພີ່ນ້ອງ. ຊົມທະເລຄັບ ນ້ຳຂຶ້ນເຕັມທີ່ແລ້ວ. ແຕ່ກ່ອນໝ່ອງຕຶກຢູ່ນີ້ພີ່ນ້ອງ ໝ່ອງຕຶກນີ້ແມ່ນໝົດ ມັນຊິເປັນປ່າສົນທຳມະດາເດ້ພີ່ນ້ອງ. ຜົມກໍທຳງານຢູ່ແຖວນີ້ລະຕະຫຼອດຫຼາຍປີຢູ່ 2-3 ປີພຸ້ນລະ ມີແຕ່ປ່າສົນນະພີ່ນ້ອງຢູ່ນີ້. ຄອງນຳມື້ນີ້ກໍທຳມະດາ ຄົນຕົກເບັດ ຍາມມັນວັນເສົານີ້ ໂອ້ຍ ຄົນນອນເຕັມ ກາງເຕັນນອນຢູ່ນຳພີ່ນ້ອງ ຕົກເບັດກັນ. ຜົມກໍລົງເອົາຫອຍແມງພູ່ນຳມື້ນີ້ແລ້ວ ເອົາຂຶ້ນມາກໍມາຂາຍພວກມາເລ ພວກມາລາຢູ ສອບລະ 10 ຫຼຽນ 15 ຫຼຽນ ພໍໄດ້ຄ່ານ້ຳເກັກຮວຍຄັບ. ຫຼາຍຫອຍພີ່ນ້ອງຢູ່ນີ້ ເປັນປຸ້ມເປັນໂງນ ນ້ຳລົງໃນກຳແພງນີ້ ກຳແພງໄປສຸດພຸ້ນ. ໂອ້ຍ ເອົາຂຶ້ນບໍ່ໄຫວໂລດ ຫອຍແມງພູ່ຫຼາຍຄັກ. ແຕ່ວ່າດຽວນີ້ເພິ່ນບໍ່ໃຫ້ເຂົ້າໃກ້ແລ້ວ ລົງກໍລົງບໍ່ໄດ້ ຕົກເບັດບໍ່ໄດ້ພີ່ນ້ອງ. ເບິ່ງລິມທະເລ ບັນຍາກາດພີ່ນ້ອງ ນອນຢູ່ກໍມີ. ອັນນີ້ນ້ອງເຂົານອນ ອ້ວນນອນ. ເປັນໃດພີ່ນ້ອງ ແຄມຢູ່ແຄມພັກ ເຮັດແບບສະອາດສະອ້ານເລີຍ. ບັນຍາກາດດີ. ໜາມໝາກຈັບ ຢູ່ສິງກະໂປນີ້ເພິ່ນເຮັດຮົ້ວໜາມໝາກຈັບ ອັນນີ້ແຫຼະພີ່ນ້ອງ. ນີ້ເຫັນບໍ່ ໜາມໝາກຈັບ ນີ້ລະຮົ້ວ ເຂົາເຮັດແບບນີ້ລະ ອ້ອມໝົດສິງກະໂປ. ໝ່ອງໃດຄົນປຸກຜ່ານ ຄົນໄປຫັ້ນໄປນີ້ໄດ້ ເພິ່ນຊິບໍ່ອ້ອມ. ໝ່ອງໃດມີປ່າເພິ່ນອ້ອມໝົດ ເຫັນບໍ່? ຮົ້ວແບບນີ້ ອ້ອມແລ້ວກໍຕິດກ້ອງໄວ້ ເຫັນບໍ່? ກ້ອງ ຕັ້ງກ້ອງ ພີ່ນ້ອງວ່າຈັກໂຕກ້ອງ ອັນນະ ກ້ອງຕັ້ງ ມັນບໍ່ແມ່ນໜ້ອຍໆເດ້ກ້ອງ ພີ່ນ້ອງ. ພຸ້ນນະ ຫ່າງກັນ ໄລຍະຫ່າງປະມານ 50 ແມັດ 50 ແມັດ 50 ແມັດນີ້ແຫຼະ. ກ້ອງຫັນໄປໝົດ ອ້ອມທິດເລີຍ ຫັນລົງໃສ່ນ້ຳ ເຫັນໝົດ. ມັນໃຜຊິເຂົ້າມາໄດ້ພີ່ນ້ອງເອີຍ ລະບົບເຂົາເຮັດດີຄືຫຍັງ. ບ້ານເຮົາກໍເຮັດເບິ່ງດູ ມັນຊິຫຍັງຊິບໍ່ໄດ້ ຂະເໝນມັນຊິໄດ້ເຂົ້າມາໄດ້ພີ່ນ້ອງເອີຍ. ອັນນີ້ມັນເວົ້າກັນແຕ່ຊື່ ມີແຕ່ລາຄາກໍເວົ້າແຕ່ຊື່. ເບິ່ງຂອງເຂົານີ້ ບໍ່ໄດ້ຫາແຕ່ເທກຳແພງດອກ ເຫຼັກນີ້ນະກໍໄດ້ຫັ້ນເດ ເຫຼັກເອົາໃສ່ຕາຂ່າຍຫັ້ນເດ ທາງນອກເດ້ ທາງນອກ ຊັ້ນນອກ ເຫັນບໍ່? ໃສ່ລວດໜີບເພງທາງເທິງ ເຫັນບໍ່? ບັດນີ້ເລາະຮົ້ວເພິ່ນກໍໃສ່ອັນສາຍ ຄືຊັ້ນ ສາຍກັນ ເວລາຄົນມາຈັບມາຫຍັງ ມັນກໍຊິສະເທືອນ ແລ້ວມັນກໍໄດ້ຍິນ ໄດ້ຍິນສຽງ ເຂົາກໍມາເບິ່ງບັດ ໝ່ອງນັ້ນໝ່ອງນັ້ນ. ບ້ານເຮົາມີແຕ່ຄຸຍຕາຍຊື່ໆ ພີ່ນ້ອງເອີຍ ບໍ່ມີດາກຈັ່ງດອກ ເວົ້າຄັກຫຼາຍ. ເງິນງົບປະມານຫຍັງມັນຊິເຮັດບໍ່ໄດ້ ມັນຊິລົງທຶນຫຼາຍປານໃດເດ. ຊື້ຂອງຫຼາຍໆ ເຮັດຫຼາຍໆ ແຮ່ງລາຄາຖືກລົງເລື້ອຍ ແຕ່ພໍມັນຊື້ຫຼາຍແລ້ວແພງຂຶ້ນ. ລົດລາຄາ ສິງກະໂປນີ້ເອົາຫຍັງລົດລາຄາໝົດພີ່ນ້ອງເອີຍ. ໂອເຄຄັບ ເວົ້າຫຼາຍມັນ